ດຶງລົດຕາແດງ. ເບິ່ງຫົນທາງແດ່ພີ່ນ້ອງ. ລອບນີ້ໃຫ້ສາວລອຍຂັບ ເມື່ອຍຂັບແລ້ວ ໃຫ້ເມຍຂັບ ໃຫ້ນັ່ງບ້າງເນາະພີ່ນ້ອງ. ເບິ່ງຖະໜົນໜ້າຝົນ ອັນນີ້ຍັງບໍ່ເລະເດ້ນີ້. ອັນນີ້ຍັງທຳມະດາເດ້ ຝົນຫາກໍເລີ່ມຕົກ. ຕໍ່ໄປແຮ່ງລົດຄາພຸ້ນແຫຼ້ວພີ່ນ້ອງເອີຍ. ຊ່ວງດຳນານີ້ໄປບໍ່ໄດ້ແລ້ວ ຊ່ວງດຳນາ ສ່ວນຫຼາຍເປັນໜັກຊ່ວງນັ້ນແຫຼະ. ອອກອັນປາກຊ່ອງເນາະພີ່ນ້ອງ ອີກລອບ ເຂົ້າໃນເມືອງ ວ່າຊິໄປຊື້ໄອ້ຕາຂ່າຍເນາະ ມາອ້ອມເຮືອນ ບໍ່ໃຫ້ງົວຄວາຍເຂົ້າ ເປັດໄກ່ເຂົ້າ. ຊິເຮັດຮົ້ວໃໝ່ພີ່ນ້ອງເອີຍ ຢູ່ໃນເຮືອນ. ຈ້າງເຂົາເຈົ້າຕັດຫຼັກຮົ້ວໃຫ້ເນາະ ເຊົ້ານີ້ ກໍເລີຍພາຂຶ້ນໄປຊື້ ແລ້ວກໍອັນຄົນມາເຮັດຮົ້ວໃຫ້ກໍຈ້າງເຂົາເຈົ້າແລ້ວພີ່ນ້ອງ ເຂົາເຈົ້າຕຽມຊິມາເຮັດໃຫ້ແລ້ວ. ບໍ່ໄດ້ໃຫ້ໄປຫຍັງເລີຍ ຊ່ຳລາວບໍ່ວ່າງ ລົດລາວວຽກຫຼາຍ ບໍ່ໄດ້ບອກລາວ. ວຽກລາວຫຼາຍ ພໍ່ເຖົ້າເລີນ ຊ່ວງເຂົ້າລາວກໍອອກແລ້ວເດ້ ໄດ້ຄືບໜຶ່ງແລ້ວ ກໍເລີຍມາຈ້າງຄົນໃນບ້ານນັ້ນແຫຼະ ເຂົາເຈົ້າເໝົາເຮັດໃຫ້ 3000 ບາດ ເໝົາເຮັດໃຫ້ແລ້ວເບິດເລີຍ. ໄປດີບໍ່ຫັ້ນ? ໄປໂລດ ບໍ່ເປັນຫຍັງດອກ. ຄືເຮັດນະ ສະລອຍເຂົາເກັບມ້ຽນເລີຍເດ້ພີ່ນ້ອງ ເໝົາເກົ່າມັນນະ. ໃຫ້ເຂົາໄປມ້ຽນໃຫ້ຢູ່ນາພ້ອມ. ໄປຂົນຫຼັກໄມ້ທີ່ເຂົາຕັດຢູ່ນາ ສະລອຍຖ່າຍມື້ເຊົ້ານີ້ ເຂົາມາບ້ານ ເຮັດແລ້ວ ແລ້ວກະມ້ຽນຫຼັກເກົ່ານາ ມັກຈັບຂົນອອກນາອີກແດ່ ລາຄາ 3000 ບາດ. ຄືຄັນແມ່ນເຮົາເຮັດນັ້ນກະໄດ້ຢູ່ເດ້ພີ່ນ້ອງ ແຕ່ເຮົາກໍຢາກໄປຫາ ຫາຢ່າງອື່ນ ຫາເຮັດຢ່າງອື່ນ. ແມ່ນ ເຮົາກໍ ເສຍເວລາ. ເຮົາກໍມີວຽກເຮັດຫຼາຍຢ່າງຢູ່ເດ້ພີ່ນ້ອງ ຊ່ວງນີ້ເນາະ. ມີຫຼາຍຢ່າງເຮັດເລີຍ ບໍ່ເຮັດ. ເຮົາກໍໄປເຮັດຢ່າງອື່ນ. ເຮັດອອກ ເຂົາກໍຢາກແລ່ນນຳເຮັດ. ຄັນເຮົາໄດ້ເຮັດຮົ້ວແບບເປັນຈິງເປັນຈັງຫັ້ນເດ້ພີ່ນ້ອງ ເຮັດເບິດມື້ຈັ່ງຊີ້ນະ. ຊິໄດ້ຜິດກັນກ່ອນພີ່ນ້ອງເອີຍ ເພື່ອຊິຮົ້ວແລ້ວນະ ສອງຄົນ. ສອງຄົນ. ສະບາຍດີເດີພີ່ນ້ອງ. ເພື່ອຊິແກ່ເຂົ້າແກ່ອອກອີກເນາະ ສອງຄົນພັດ. ໂອ້ຍ ງ່າຍໆນະ ໄດ້ສະບາຍ ເຮັດ. ເຮັດໂລດ. ບາງທີກໍຄິດຈັ່ງຊີ້ເດ້ພີ່ນ້ອງ ຍາມມັນເມື່ອຍ ສະບາຍ ຄິດແຕ່ມັນສະດວກກວ່າ ເຖົ້າແລ້ວກໍເລີ່ມຈົ່ມ. ໂອເຄເນາະພີ່ນ້ອງ ດຽວຊິເອົາອັນແບກຕູ້ຊັກຜ້າໄປອີກ ຕູ້ຊັກຜ້າກໍເຊັດອີກ ປັ່ນແຫ້ງພັດບໍ່ແຫ້ງຈັ່ງຊີ້ ນ້ຳກໍຂັງ. ສອງຖັງມັນເປັນຈັ່ງຊີ້ແຫຼະເນາະພີ່ນ້ອງເນາະ ສອງຖັງນະ ມັນລີດນ້ຳບໍ່ໄດ້ ມັນປັ່ນແຫ້ງບໍ່ໄດ້ ຍາມຝົນບໍ່ມີ. ດຽວຊິເອົາໄປໃຫ້ຊ່າງແປງໃຫ້ຢູ່ປາກຊ່ອງນີ້ລະ. ໂອ້ໂຫ ມັນເປັນຫຍັງ? ລີດນ້ຳບໍ່ໄດ້ ຈັກແພ້ເອົາແພມເພີດມາຖິ້ມໃສ່ລົດເບຍ. ຊື້ກໍຊື້ເອົາຕົວສູງເດີພີ່ນ້ອງ ນີ້ຕາຂ່າຍນະກະແມັດ 50 ເນາະ ເສົາກໍເທົ່າໃດ ແມັດ 80. ຕະກີ້ເຂົາເຈົ້າວ່າ 2000 ບາດ ເຮັດຫົວ ທັງຄົນທັງມ້ຽນ. ມ້ຽນໃຫ້ຢູ່ຂ້າງຄືນ ມ້ຽນໃຫ້ຢູ່ຂ້າງເຮືອນນະ 2000 ບາດ. ລົດເຂົາເຈົ້າ ລົດເຂົາເຈົ້າ ນ້ຳມັນເຂົາເຈົ້າ. ອັນນີ້ 3000 ນີ້ຄືນ້ຳມັນເຂົາເຈົ້າ ລົດເຂົາເຈົ້າພ້ອມ. ທຸກຢ່າງ. ມ້ຽນ ເໝົາໃຫ້ເລີຍ. ຖືວ່າໂອເຄຢູ່ພີ່ນ້ອງ 3000 ເນາະ. ຫົນທາງນະພີ່ນ້ອງ ພໍ່ໃຫຍ່ນີ້ລາວດຸຂະໜາດ. ໂອ້ຍ ລາວເຮັດຫົນທາງ ລາວເຮັດຫົນທາງນີ້ຕະຫຼອດເລີຍ ຄັນວ່າໝຸ່ນແມ່ນລາວມາຖົມໃສ່ໂລດພີ່ນ້ອງ. ອ້າວ ນ້ຳໃຈລາວຊື້ນ້ຳ ພໍ່ໃຫຍ່ ເອົາໄວ້ຊື້ນ້ຳເດີ. ລາວແປງອັນຫົນທາງໃຫ້ຂີ່ຕະຫຼອດພີ່ນ້ອງ. ເບີດຽວ ທ່ຽງເນາະ. ໂດຍ. 20 ພັນ. ມາແວ່ໃສ່ນ້ຳມັນຢູ່ປ້ຳ ປຕທ ເນາະ ເມືອງສະຫຼອຍມີປ້ຳ ປຕທ ເປີດໃໝ່. ສະບາຍ. ໃຜກໍມາໃສ່ແຕ່ປ້ຳໃນບາດນີ້ ປ້ຳໃຫຍ່. ດຽວຊິພາເບິ່ງວ່າມື້ນີ້ນ້ຳມັນລິດເທົ່າໃດເນາະ. ນ້ຳມັນລົດໄຖ ນ້ຳມັນກາຊວນ ບ້ານສະຫຼອຍເອີ້ນ. ໃສ່ ເບັນຊິນນະ ແອັດຊັງບໍ່ບ້ານເຮົາ. ຢູ່ໄທນະເອີ້ນອັນ ກາຊວນກັບແອັດຊັງ. ເບັນຊິນ ລາວ ລິດລະ 18,000 ກີບ 18,320 ກີບພີ່ນ້ອງ. ນ້ຳມັນລົດດີເຊວເນາະ ຖ້ານ້ຳມັນລົດຈັກນະ ເຂົາເຈົ້າຍັງຂຶ້ນຕົວເລກອັນນີ້ຢູ່. ມາເບິ່ງຕາຂ່າຍອີກລອບພີ່ນ້ອງ. ແມ່ນເນາະ ອ່ອນເນາະ. ອັນນີ້ແບບສັ້ນ ມັນຫຍ້ວຍໄວຕົວນີ້ ມັນອ່ອນເນາະ. ນະ ມັນບາງຕົວ ບາງແຮງເລີຍ. ເທົ່າໃດກ່ອນ? ເຮົາລືມແລ້ວ ເທົ່າໃດກ່ອນລະ? ໄລ່ເບິ່ງກ່ອນພີ່ນ້ອງ ຊິໃຊ້ຈັກກໍ? ກໍລະ 8 ແມັດ. ຈັກເກາະ? ດຽວໃຫ້ສະລອຍໄລ່ເບິ່ງກ່ອນ ວ່າໃຊ້ຈັກເກາະ. ແມັດໜຶ່ງນະ 62.5 ບາດ. ຮ້ອນແດດ. ເອົາຕົວໃດຕົວເນາະ ເອົາຕົວຍາວ ເອົາຕົວຍາວໄປ ເອົາຕົວຍາວ ຕົວໃຫຍ່ເລີຍ ຕົວໃຫຍ່ ຕົວ 10 ແມັດ ຕົວໃຫຍ່ນະ 7 ໂລ 700. ຍາວຈັກແມັດ? ຍາວ 10 ແມັດ. ຍາວ 10 ແມັດ. ມີຢູ່ໃນບໍ່? ມີ ມີຢູ່ 10 ແມັດເຄິ່ງ. ຄັນເຮົາ ສະຫຼຸບເອົາແປດເກາະ ເກາະລະ 650 ບາດ. ເບິດໃນເຮືອນນະ ປະມານນັ້ນ 80 ປາຍແມັດນີ້ລະພີ່ນ້ອງ 80 ປາຍ 90 ແມັດນີ້ລະ ອ້ອມເຮືອນ. ພໍດີ 5,000 ກວ່າບາດ ແປດເກາະ. 5,200. ອ່ະ ຖ້າເຂົາຈະເອົາຂຶ້ນໃຫ້. ລືມບອກວ່າເຮັດບິນວ່າຊິເບິດເທົ່າໃດ. ຈົດ ຈົດໄວ້ໂລດ ເຮັດບັນຊີ. ກໍຊິເບິດທັງຄ່າຕັດໄມ້ ທັງຄ່າຕັດໄມ້ ທັງຄ່າຈ້າງຊ່າງ ດຽວຊິເບິດເທົ່າໃດ ດຽວສະເລ່ຍໃສ່ກັນເນາະພີ່ນ້ອງ. ຊ່າງກໍຂໍເງິນຂຶ້ນເພີ່ມ ໄດ້ຕິ. ໃຊ້ໄດ້ບໍ່ແປງ ໄດ້ຢູ່ຕິ. ຈັກສັກຜ້າມາແປງ ເບິ່ງ ເບິ່ງ. ດຽວໃຫ້ພະນັກງານເຂົາເຈົ້າເອົາຂຶ້ນໃຫ້ພີ່ນ້ອງ ແປດເກາະ. ຄວາມຍັງເຮັດໄດ້ກໍເຮັດພີ່ນ້ອງເນາະ ບໍ່ອຶດແຕ່ແນວຢາກເຮັດ. ແລ້ວອັນໜຶ່ງກໍຍັງອັນໜຶ່ງເນາະ. ເຮັດອັນໜຶ່ງກໍຍັງຢາກເຮັດອັນໜຶ່ງ ຄົນເຮົານີ້ ນີ້ແຫຼະຊີວິດຄົນເຮົາເນາະພີ່ນ້ອງ ໄດ້ອັນໜຶ່ງຢາກໄດ້ອັນສອງ ຊີວິດນີ້ຕ້ອງສູ້ບໍ ຄົນຂະຫຍັນຢູ່ໃນກໍລຳບາກ ຄົນຂີ້ກຽດຢູ່ໃນກໍສະບາຍ ຄືເພິ່ນວ່າຢູ່ພີ່ນ້ອງເນາະ. ແປດເກາະເນາະ. ເຮົາຊື້ເມືອມື້ໜ້າເກາະໜຶ່ງ ພໍດີເປັນເກົ້າເກາະ ນີ້ ພໍດີສີ່ ຍັງອີກສີ່ເກາະ. ຖັງຊັກຜ້າກໍເອົາໄປໃຫ້ຊ່າງລ້າງໃຫ້ ສ້ອມໃຫ້ ສ້າງສ້ອມແລ້ວແລ້ວ ກໍເລີຍຂົນເມືອບັດ ແລ້ວກໍຊື້ນ້ຳມັນມາໃສ່ຊາເລັ້ງ ໃສ່ລົດຈັກ. ຄົບແລ້ວ ທັງໝົດແປດ. ໂອເຄ ເອົາລົດມາ ໃຫ້ລາວມັດໃຫ້ ພໍດີເຕັມຈັກຕູ້ເສຍ ເຮີ້ຍ ພໍດີເຕັມ ພໍດີເຕັມຫວາ. ເຈົ້າຂອງຮ້ານ ພີ່ນ້ອງເບິ່ງແດ່ ດູເຈົ້າຂອງຮ້ານນະ. ແປດກໍ ອ້າວ ລືມ ຫຍັງ? ໄປຢູ່ເຮືອນຊື້ລະກໍໜຶ່ງ ກະຢ່າມັນ ກັນນັ້ນແລ້ວ ຂ້ອຍຄິດວ່າມັນ ຢ່າມັນນະ ມາຊື້ມື້ນັ້ນມັນບໍ່ ມາຊື້ມື້ລະກໍໜຶ່ງເດ້. ຜູ້ຜະລິດເຮົາກໍມາເດ້ ຜູ້ຜະລິດ ຜູ້ໃດຜູ້ຜະລິດ? ອໍ ຜະລິດເອງເລີຍບໍ່? ໂອ້ ຫົວໜ້າບໍ່ເປັນຜູ້ຜະລິດ? ໂອ້ ເປັນເຈົ້າຂອງອັນນີ້ເນາະ. ບໍ່ ທີມ ຜູ້ຈັດການຮ້ານ ຜູ້ຈັດການເຮັດທຸກຢ່າງເລີຍເນາະ. ຢູ່ໃສນີ້? ຢູ່ຫັ້ນໃດ? ນ້ຳນະ ມາຕ່ອຍ ຜູ້ນີ້ນ້ຳນະ. ນ້ຳຈັນຕ່ອຍບໍ່? ເອີ ຈັນຕ່ອຍຜະລິດນ້ຳ. ເອີ ໄປ ແລ້ວຮຽບຮ້ອຍ ເມືອບາດນີ້. ເຮີ້ຍ ນີ້ສຳນວນເຂົາເວົ້າ ຄົນຂະຫຍັນຢູ່ໃນກໍລຳບາກ. ຂ້ອຍລະຢາກຫົວ ຢາກຫົວ. ແມ່ລາວມາຈົ່ມ ລາວກໍຍິ້ມເປີ້ຍໄດ້ເມື່ອຍນີ້ນະ. ເອີ ງົວເຂົາກິນຂອງປູກ ລາວແບບເມື່ອຍ ເມື່ອຍເຮັດງົວ ນ້ຳ ເຮົານະສໍ້ນຳງົວເຂົ້າເຮືອນເຮົານີ້ແຫຼະພີ່ນ້ອງ ເວົ້າງ່າຍຊະ. ມັນມັກ ມັນແຊງ ມັນປ້ອນຫົວປ້ອນຫຍັງດູດເຂົ້າ. ອີ່ແມ່ລາວຢາກໄດ້ອ້ອມເຮືອນແຕ່ເຫິງນັ້ນລະເນາະ. ເຮົາກໍເລີຍວ່າຊື້ອ້ອມຊະໃຫ້ມັນແລ້ວເນາະ ແລ້ວແລ້ວກໍສະບາຍ. ໄປ ເມືອ ເມືອກ່ອນພີ່ນ້ອງ ບາດນີ້ໄດ້ຄົບແລ້ວ. ຂອງເຕັມລົດ ລົດໜັກແຮງເນາະ ຈົນລົດໂຍກພີ່ນ້ອງເອີຍ. ກຳລັງອອກເມືອເນາະຕອນນີ້. ອາລິດກໍບໍ່ສະບາຍ ໂອ້ຍ ພີ່ນ້ອງເອີຍ. ຕອນແລກຊິເມືອພີ່ນ້ອງ ໄດ້ໂງ່ກັບມາອີກຮອບໜຶ່ງ. ລືມນົມລູກກະເບິດ. ລູກກະກຳລັງເປັນກະໂຕ ໂອ້ຍ ໜ້າລູກຂ້ອຍຈ່ອຍລົງອີກແລ້ວ. ໄຂ້ເຊົາ. ອັນນີ້ກໍ 100 ບາດ 100 ກວ່າບາດພຸ້ນເດ້ນີ້. 66,000 ປະມານ 100 ບາດ. 100 ກວ່າບາດເຮີ້ຍ. ຢູ່ໄທກ່ອງອັນກັບເທົ່າໃດພີ່ນ້ອງ? ເອົ້າ ຕົກເລີຍ. ແພງເລີຍຂອງເດັກນ້ອຍ. ເຊຣັມ ເຊຣັມຫົວຫອມ ຊຸນໆ ຊຸນໆ ນີ້ກໍ 100 ບາດ. 150. 150 ບາດ. ໄປທຳມະດາ. ກວດແຕ່ສອງນິ້ວແມ່ນບໍ່? ໃຊ່ ບໍ່ໄດ້ ກວດສອງນິ້ວໂປ້ມື. ຫາຍໃຈຍາກ ຢາກເຮັດ ໄດ້ເຮັດສົມໃຈແລ້ວເນາະ. ແມ່ນ. ໄດ້ເງິນຂາຍໝູ ບໍ່ໄດ້ເຮັດຫຼາຍຢ່າງພີ່ນ້ອງເອີຍ. ໄວລຸ້ນສ້າງຕົວບໍ່? ຫາກໍເລີ່ມຕົ້ນ. ເພື່ອໃຫ້ຄອບຄົວລຳບາກພີ່ນ້ອງ ເພື່ອເຖົ້າເພື່ອແກ່ເນາະ. ເຮັດໄປນີ້ແຫຼະ. ປວກກະກິນເດ້ເຮືອນ ຮົ້ວກະຊິລົງ ກະເລີຍເຮັດຮົ້ວກ່ອນ. ຮົ້ວນະຊິລົງກ່ອນ. ເອີ. ເລີຍເອົາຮົ້ວກ່ອນ ກໍເລີຍເອົາຮົ້ວກ່ອນ. ເພດານກໍຊິມ້າງຍາມຝົນນີ້. ແມ່ນ ເພດານກໍຍາມຝົນ ຊິມ້າງກໍບໍ່ເລີນເອົາ ເພາະຍາມຝົນບໍ່ງ່າຍປານໃດ. ມ້າງແລ້ວກໍໃສ່ເພດານໃໝ່ພີ່ນ້ອງ. ບໍ່ ຈັ່ງໃດກໍຝາກເປັນກຳລັງໃຈ ແລະກໍເບິ່ງຄລິບໃຫ້ເຮົານຳເດີພີ່ນ້ອງ ເພື່ອເປັນກຳລັງໃຈໃນການເຮັດຄລິບຕໍ່ໄປເນາະ. ສະບາຍດີເດີພີ່ນ້ອງ. ສະບາຍດີ. ເມືອກ່ອນ. ເອົາ ເຈົ້າຊິຕັດຜົມ. ຂ້ອຍຕັດໃຫ້ກໍໄດ້ເຮີ້ຍ. ເອົາລອງເບິ່ງ ຈະຊິເອົາຫຍັງຕັດໃຫ້ຂ້ອຍ? ບໍ່ມີມີດຕັດ. ມີຫັ້ນແຫຼະ ມີດຕັດ ຕັດຫຍ້າໄມ້. ຊິກ້າອອກໄປເຮືອນຢູ່ບໍ່ ຫົວລາຍ. ເຄີຍຕັດໃຫ້ລະບ່າວເວີຍ ນີ້ຄືຄົນເປັນໂລກ. ນີ້ຄືປວກກິນຫົວຫັ້ນຕິ. ໂອ້ ດ່າງ ຕະກີ້ຕັດຜົມໃຫ້ພໍ່ນ້ອງເມີຍ ໃຫ້ຫຼານຕັດຜົມໃຫ້. ຢ້ານນີ້ຄືອັນປວກກິນຫົວຫັ້ນຕິ ຫຼາຍກວ່າ. ເອົາຊິວ່າບັກນີ້ໄປນອນຢູ່ໂພນປວກຊະເດ້.